ଥିବୁ ମୋର୍ ଦଦା। ମା ବି ତୁଇ, ବୁଆ ବି ତୁଇ, ଦାଦା ତୋର୍ ଠାନେ ମୋର୍ ସରଦା। ଦାଦା ସିନା ଜାନବା ବୁହେନର୍ କଥା ରେ, ଆରୁ କିଏ ଜାନବା କହ? ଇ ଦାଦାର୍ ପାସେ ପାସେ ବୁହେନ ରହିଥିଲେ ଗୋ, ଲାଗୁଥିସି ରେ ଗହ ଗହ। ଆଗ ତୁଇ ଗୁଟେ ହିସଲିଆଟା ରେ ଗଜା ପଇସା। ନିଜର ଦାଦା ସାଙ୍ଗେ ନିଜର ବୁହେନ ନି ଖେଲନ୍। ହଁ? ଆମେ ତ ଲାଡ଼ ଗାଲ ହେଇକରି ଜୁହାର ଭେଟ ହଉଛୁ, ତୋର କାଁ କଚ କାଚ ଫୁଟି ଯାଉଛି? ମୋର୍ ଦାଦା ତ ବର୍ଷ ବର୍ଷ ଅଗଷ୍ଟ ଅଛେ, ଦିନେ ଆସଲା ଲାଡ଼ ଗେଲ ହଉଛେ, ତ କାକା ଚୁରଚୁରାଲା ଭେଲ। ଲାଡ଼ ଗାଲ ଟିକେ ହଉଛୁ, କାଁ ହେଲା ଯେ ତୋର କଚ କାଚ ଫୁଟି ଯାଉଛି? ଇରା କି ନାଇଁ ସେ ଇଟା ବୁହେନର ଭକତି। ଇରା କି ନାଇଁ ସେ ଇଟା ବୁହେନର ଭକତି, ଲୁଚେଇ ରଖିଅଛ ପ୍ରେମ ପରଦା। ଇ ମା ବି ତୁଇ, ବୁଆ ବି ତୁଇ, ଦାଦା ତୋର୍ ଠାନେ ମୋର୍ ସରଦା। ମା ବି ତୁଇ, ବୁଆ ବି ତୁଇ, ଦାଦା ତୋର୍ ଠାନେ ମୋର୍ ସରଦା। ଆଗୋ, କାଁ ବୋଲୁଥିଲ ଗୋ ଦାଦା? ହଁ? କାଁ ବୋଲୁଥିଲ? କାଁ ବୋଲୁଥିଲି? ହଏ। ତନେ ଆର୍ କିଛି ମୋର୍ କଥାବାର୍ତ୍ତା ନାଇଁ ନ ବୁହେନ। ସେ ତୋର ବହୁକେ ଜଲଦି ଡାକୁ ରେ। ମୁଇଁ ଭୁକେ ସୁତେ ହେଇଗଲି ନ। ସେତେବେଲୁ ଆସିନି ନ। ସିଆଡ଼େ ମୋର୍ ଗାଏ ଦାମର ଗଗେ ଯାଉଥିବେ ନ। ଆଗୋ, ମୋର୍ ବହୁ ତ ନାଇଁ ନ। କାହିଁ ଗଲେ ଯେ ନାଇଁ ନ ରେ? ଆଗୋ, ଏନ ଜୋରକେ ଚିଙ୍ଗରି ମାରି ଯାଇଛନ୍ ନା ଗୋ ମାମୁ। ତାର ବହୁ ନାଇଁ ନ। ହେ ବିଜଲି ତ ନୂଆଖାଇ ଦିନ ତାର ବୁଆ ଘରକେ ଗାଲା ଯେ, ଗାଲା ଯେ, ଗାଲା। ନି ଆଲା ନା, ନା ଗୋ। ଅସୁଧେ ଦେଖବୁ। ସତା ନି ନା ଗୋ? ତୋର ମୁହେନ ବି ଯାଇଛେ। ହଏ। ଅସୁଧେ ଦେଖବୁ। ଅସୁ, ଡାକ ଜଲଦି ଡାକ, ଡାକ। ନାଲୋ ବହୁ। ହେଆଡ଼େ ଅଛନ୍, ହେଆଡ଼େ। ନାଇଁ ନା ଗୋ, କହେନି କି ଯେ ଚିଙ୍ଗରି ମାରି ଯାଇଛନ୍ ବୋଲିକରି। ଚିଙ୍ଗରି ମାରି ନାଇଁ ଯିବ ରେ। କାଁ ହେଲା ଯେ? ନାଇଁ ଗୋ, ନାଇଁ ଖୁଜାବାର ନ। ନାଇଁ ଖୁଜାବାର, ହେନ୍ତା ତ ହେବ। ହେଥିଲାଗି ମୁଇଁ ମନା କରସି। ହଏ ଗୋ ମାମୁ, ଇନ ନି କରି କାଁ ହେଲା ଯେ ମତେ ଚିଲେ ଚିଲେ ବହୁ ବହୁ ବୋଲି ଡାକୁଛନ୍ ଗୋ ମାମୁ? ଏ ମା, ତମକୁ ନାଇଁ ଡାକବା ଯେ, ତମର ନିନି ପରେ ଅନ୍ଧ। ଏ ନନି, କାଁ ହେଲା ଯେ ଚିଲେ ଚିଲେ ମତେ ଡାକୁଛ ରେ ବନି? ଏ, ମୋର୍ ଦାଦା ଆଇଲେ ନ। ତମର ଦାଦା ଆଇଲେ ନ? ହଏ। ଏ ନନି, ସେମାନେ ତ ଗାଏ ଗୋଠୁଆ ଲୋକ ଲୋ ବନି। ହଁ। ଓ ଏତ୍କି ରାତି କାହିଁ ଆସବେ? ସତ ଆସିଛନ୍ ଲୋ। ହଏ ଗୋ ମାମୁ। ଏଟା ମୋର୍ ବାବା କହି ଦଉଛନ୍। ନୂଆଖାଇ ଲାଗି ଆଇଛେ ବୋଲ। ବୋଲେ ନୂଆଖାଇ ଲାଗି ଆଇଛନ୍? ହଁ। ବୋଲେ ନୂଆଖାଇ ଲାଗି ଆଇଛନ୍ ବାସି ଦିନେ? ସତେ ଗୋ ମାମୁ? ଇ ମାର ତରକେଲି ରେ, ନାଇଁ ରାତେ ପାଖେ ଦେଖ କୁକୁଟରା, ବଇ ମା କୁକୁଟରା, ବଇ ଗୋ କୁକୁଟରା ବଇ। ଆ ନାଇଁ ରାତେ ପାଖେ ଦେଖ କୁକୁଟରା ବଇ। ଆଗ କୁକୁଟ ନଇ ଚନ୍ଦ୍ର ତେଣାତି ଛଇ। ଆଗ କୁକୁଟ ନଇ ଚନ୍ଦ୍ର ତେଣାତି ଛଇ। ଆଗ ଚନ୍ଦ୍ର ତେଣା ନାତ ଗେଲେ ପାତେ ଆତି, ବତମାର କୁଲେ ଆତି। ବୁଆ କାନକେ ବି ବାଲ ସମି ବସଲା ନ ଏବେ ଗୋ। ଇରା ଭାଲୁ ଜନ୍ମେ ଜନମ ହଉଥିଲେ କେଁ ବସସି। କେଡ଼େ ଆଶା ପୁରିଆ ମନୁଷ ଗୋ ମାମୁ, ଖକ ହେଇକରି ବସୁଛନ୍ ଯେ। କାଁ ବୋଲଛନ୍ ଶୁନି ନି ପାରବାର୍। ଚନ୍ଦ୍ର ସେନା ନାଥ ହେଲା ଘରକେ ଆସି ବସ ଗୋ, କୁଳେ ଘେ ବସ, ବସ। ହେ ଗୋ ମାମୁ, ଯଦି ବି ଚନ୍ଦ୍ରସେନା ମୋର ନାଥ ବେଲେ ଜେଗର ପାସକେ ଆସିକରି ବସ ବୋଲୁଛେଁ, ମୁଇଁ କେନ୍ ଚୋର ଚୁହାର ବେଲେ ବସ ବୋଲୁଛେଁ କେଁ? କାହାର ଜୀବନ ସହେବାର ବେଟା, ହେ ବୁକା ପିଲାକେ ଡାଲ ଦେଖାବା ଯେ ଘିଚି ଘିଚି ନି ଖେ। ହଏ। ଆଗୋ ଚନ୍ଦ୍ରସେନା ନାଥ ଏଲେ ପାସ୍କେ ଆସି ବସ, ମର୍ କୁଲେ ଆସି ବସ। ଆଗୋ ଚୁର କି ଚୁଙ୍ଗାର ଗେଲେ ତତେ ତ, କି ଚୁର କି ଚୁଙ୍ଗାର ଗେଲେ ତତେ ତ, ଅଲଗେ ଯାଇ ବସ ରସ ଟିଙ୍କି ଟିନାରେ। ଆଜି ଯାତରା ସରି ଗଲେ ସକାଳେ, ଇ ଯାତରା ସରି ଗଲେ ସକାଳେ, ଲାଗୁଥିବା ସିନା ରସ ଟିଙ୍କି ଟିନା, ରସ ଟିଙ୍କି ଟିନାରେ। ଯୁଡ଼ି ଏକ ନମ୍ବର ଅଛେ ଗୋ। ମୁଡ଼େ ବସ। ମା ପରବା, ଇଟା ପରମ ଦାନା ମାରି ମେହେଜି ଗୋ ମାମୁ, ଚିହ୍ନିଥିବ। ମୋର୍ ଦଦା ଆଇଲେ ନ ରେ ବହୁ ବଏଲାକେ ମୁଇଁ ଯାଏସିଁ ଭେଟ୍ ହେମି ଟିକେ ବଏଲାକେ ମେହେଜି ଗଲା ଗୋ ମା ରାଣୀ ଆର୍ ଉଲେ ହଉଛେ ତାର୍ ଦଦାର ଦିହେଁ ଭାଇ ଖେଇ। ଆଚ୍ଛା, ତୁଇ ସରସୁରା ପାବୁ କେନେ ରେ ଘୁଡ଼ା ମୁହିଁ? ସୋନେ ପାଉଛେ। କୁହ ଗୋ, ତମେ ଏଡ଼େ ବଡ଼ ଇନ୍ସିଡେଣ୍ଟ ମେହେଜିଟେ କେଁ ଗୋ? ହେଁ? ହେ ବହିନୀ, ଲାଡ଼ ଗେଲ ହେଇକରି। ମା ଭାଇ ବହିନୀ, ଛୋଟ ଥିଲା ବେଲେ ଫେର୍ ଲାଡ଼ ହଉଥିଲ। ଇ ଧାଙ୍ଗରି ହେଲେ ନ ଗୋ ମା, ଆର୍ ତମେ ଖନ୍ଦେ ବୁହିବ ଆର୍ ବୁଲାବ ଯେ କେନ୍ ମେହେଜି ନି ହେଇଥିଲା ବା ଗୋ? ମତେ କେନ୍ ଦିନେ ହେନ୍ତା ଧରଲ ନ? ଆଁ? ତମକୁ ଧରଲେ କାଁ? କାଠ ଖଣେ ଚିର ବଏଲେ ଗୋ ବଡ଼ମା ସୁନୁଥା, ଖାପି ହି କରି ଶୁଇସନ୍ ଇ ଗୁଜୁ ମେହେଜି ପୁଜୁ ଆର୍ ତାକର୍ ବହେନକେ ପା କରୁଛନ୍। ହେ ଗୋ, ତମେ କେତେ ଇ ବାରି ବାରି ଗଲା ଦିନ ବ୍ରତା ଆମ ଯୁବା ଯୌବନ। ଇ ବାରି ବାରି ଗଲା ଦିନ ବ୍ରତା ଆମ ଯୁବା ଯୌବନ। ନାଥ ଗୋ, ଆଗ ନାଥ, କଥାଟେ କହିଦେବ ନ। ନାଥ ଗୋ, ଆଗ ନାଥ, କଥାଟେ କହିଦେବ ନ। ଆମର ସେ ମୋହନ ଆଜ୍ଞା ମଧ୍ୟ କଳାର ସନ୍ତୁଷ୍ଟ ହେଇ କେତେ ଗୁଡ଼ିଏ ଭାର ମୁଦ୍ରା ଅର୍ପଣ କରିଛନ୍ତି ବୁଲାନ୍ତିବାର। ତାଙ୍କର ଦୁଃଖ ଯାଇ ସୁଖ ପ୍ରାପ୍ତ କରନ୍ତିବାର। ଆଗୋ ନନୀ ଦଦା, ଇ ନପୁଂସକ କିମ୍ପା ଗେଲ କହ ପ୍ରାଣୀ ତୋର। ବୁଝାଇ ଦିଅ ମତେ ଏ ତ ବାମୋଦର। ନପୁଂସକ କିମ୍ପା ଗେଲ କହ ପ୍ରାଣୀ ତୋର। ବୁଝାଇ ନ ଦିଅ ମତେ ତ ବାମୋଦର। ମା ବାପା କିଏ ଥିଲେ ନାମ କହ ପ୍ରାଣଧନ। ମା ବାପା କିଏ ଥିଲେ ନାମ କହ ପ୍ରାଣଧନ। ନାଥ ଗୋ, ଆଗ ନାଥ, କଥାଟେ କହିଦେବ ନ। ନାଥ ଗୋ, ଆଗ ନାଥ, କଥାଟେ କହିଦିଅ ନ। ଆଗୋ ନନୀ ଦଦା, ଯେତେବେଲେ ତୁମେ ମତେ ବିହା ବର୍ଷ ନାଇଁ କରି ଆସ୍ଲ, ମତେ ତ ଛାଡ଼ି ତମେ ଗାଁ ଗୁଠେ ରହିଲ। ହଁ। ହେଲେ ଯେତେବେଲେ ମୁଇଁ ହେ ବୋରିଂକେ ପାଏନ୍ ଆନି ଯାଏସିଁ ଗୋ, ହଁ। ଆମର ଇ ସିନ୍ଧେକେଲା ଗାଁ ତି ଯେତେ ଇ ପଡ଼ାତି ଅଛନ୍, ହଁ। ମାଝି ଟୁକେଲ୍ ମାନେ କାଁ ବସନ୍ ଜାନିଛ? ହଁ। ରାଧା ମନୁଷ ଗୁଟେ କରିଛେ ଯେ ରଙ୍ଗଟା, ବିଜୁଟା, ତତଟା, ବାଦାମ ବୁଡୁଟା, କଥଲି ଉଡୁଟା ବସନ୍। ଯେ ତମେ କେନ୍ତା କରି ରଙ୍ଗ ହେଲ? କାହାର ଅଭିଶାପେ ରଙ୍ଗ ହେଲ? ହଁ। କାଁ କରି ରଙ୍ଗ ହେଲ? ହଁ। ଇ କଥା ଟିକେ ମତେ ବୁଝେଇ କରି କହିଦିଅ। ହୋ ଗୋ, ଲୁକର କଥା କାଇଁ ଧରସ? ଯେ ଜାଣ କହେଲେ କହୁନି, ତମେ ଚୁପ୍ ପଡ଼ିଥିବ। ହଁ, ତୁମେ ଭଲ ବୋଲତ। ହଏ ଗୋ ମାମୁଁ, ମୁଇଁ ବିହା ନି ହେବାର ଆଗରୁ ଇ କଥାବାର୍ତ୍ତା ନାଇଁ ଜାନିଥେ ଗୋ। ଇଛନ୍ ସୋର ପାଇଲା କେ ଗୋ ମାମୁଁ, ମୋର୍ ମୁଡ଼େ ପଥର ପଡ଼ଲା ବାଗିର୍ ଲାଗି ଯାଉଛେ। ହେ ଚନ୍ଦ୍ରସେନା, ହେ ଚନ୍ଦ୍ରସେନା ନି ହେଲେ ନି ହୁଏ। ହେ ପିଲା ନି ହେଲେ ନି ହୁଏ ବୋଲି ମତେ 50 ଥର ଫୋନ କରିଥିଲ। ଯେ କାଇଁ ହେଲା? ମୁଇଁ ନାଇଁ ଜାନି ବୋଲି ଆସ୍ନି। ତମେ ମତେ କାଁ ଥିଲେ ଠକି କରି ଆନଲ? ତମେ ପ୍ରକୃତରେ କାହାର ଅଭିଶାପେ ରଙ୍ଗ ହେଲ? ଇ କଥା କହ। ମୁଇଁ ହେଲେ କେଁ ଫୁଲି ମରୁଥିନି ନ ଗୋ ମାଇ, ରଙ୍ଗ ଲାଗି ଆବା ଲାଗି କେ ମତେ ଯିଏ ଖାଏଲା, ଖାଏଲା। କିଏ ଖାଏଲା ଗୋ ତମକୁ? ଦେଖୁଛ ମତେ କିଏ ଖାଏଲା ବୋଲୁଛ? କିଏ ଖାଏଲା? ସବୁ କଥା ଖାଇଦେଲା ଯେ ଗୋ ମାମୁଁ ମୋର୍ ଆଇ। ଯେ ତମର କେନ୍ ଆଇ? ଆଁଖ୍ କେନେ ରଖିଥିଲ? ହାଁ? ଆଁଖିର୍ ଦୋଷ ତମର ଥିବା ଗୋ। ମୋର୍ ଆଁଖିର୍ ଦୋଷ ନାଇଁ ଥାଇ, ସବୁ କଥା ଖାଏଲା ମୋର୍ ଆଇ। ହଁ। କେନ୍ ଆଇ ବୋଲଛ? ହଁ। ଆସ ଦେଖେଇଦେମି କେନ୍ ଆଇ ଯେ। ଇଟା ଯେ ବସିଛେ ଗୋ ମା ଖୁତେ କରି। ହଁ, ଗାଲେ ହାତ୍ ଦେ ଆର୍ ବସିଥା। ମୋର୍ ଜୀବନ କାନ୍ଦଲା ବେଲେ ତତେ ଗହକି ଲାଗୁଛେ ମା ଯେ ବସିଛେ ବୋଲୁ ଆର୍ ଦାଁତ୍ କେ ହିକ୍ କର ଗିଜରେ ଦିଛୁ। ହାଁ? ହେ ମୁନୁଷ୍ କେ ନି ଯା, ନି ଯା, ବଇନି ଗୋ ମା, ଦୁଇ ଦନା ଶିକାର କେ ଦେଖଲୁ ଆର୍ ହେ ମୁନୁଷ ଲାଗି ଦେଲୁ ଯେ ଇଛନ୍ କେନ୍ତା କରୁଛେ ହେ ରଙ୍ଗ ମୁହାଁ? ହାଁ? ହେ ରଙ୍ଗ ହେନ୍ତି କରୁଛେ ବୋଲୁଛେ। ମୁଇଁ ନାଇଁ ଯା ବୋଲୁଥିନି ଗୋ ମା, ହେ ମୋର୍ ଆଇ ଏକା ଖାଏଲା ସବୁ। ଜାନିଥିଲା। ହେଟା କେନ୍ତା କରି ହେଲ ଯେ ମତେ କହିଦିଅ। ସତ୍ କଥା ଗୋ ରାଧେ। ହଁ। କହେବା ତ କହେସି। ହଁ। ଟିକେ ମତେ ଲାଜ ଲାଗ୍ସି ହୋ। ହେଟା କାଁ ଲାଜ ଗୋ ମାମୁଁ? ଏନ୍ତା କଥାବାର୍ତ୍ତା ଗୁଟେ ଏତେ ସଭା ଭିତରେ କହି ହେବା? ସେ ଘରର କଥା କେତେ ଇନେ କହୁଛ। ହେଁ? ଇ ମନକର ହେନ୍ତା ହେଲେ ଇଜ୍ଜତ ମହତ ନାଇଁ ନ ବୋଲ। ହେଟା କାଇଁ ଇଜ୍ଜତ ମହତ? ଯେନ୍ଟା ସତ୍ ତ ସତ୍। ରଙ୍ଗ କେ ରଙ୍ଗ ନି ବୋଲବେ ଯେ କେଁ ନରେନ୍ଦ୍ର ମୋଦି ନାତି ବୋଲବେ କେଁ? ହୁଏ ଗୋ, ନରେନ୍ଦ୍ର ମୋଦି ନାତି ହେଲେ କାଇଁ ଇନ ଡୋନ୍ ନାଚି ଏତି କେଁ? ପଇସାର ଲାଲତି ଧାଁବା ବି କାଁ ବୋଲଛ ଗୋ ମାମୁଁ? ଏନ୍ତା କଥା ନି କହ ଗୋ ରାଧେ। ମୂର୍ଖ ସ୍ତ୍ରୀ ମାନେ ଏନ୍ତା କଥା କହେସନ୍। ମୁଇଁ ମୂର୍ଖ ସ୍ତ୍ରୀ? ହଁ, ମୂର୍ଖ ସ୍ତ୍ରୀ। ବେଲେ ଇଟା ସାମାନ୍ୟ କଥା ଲାଗି ମତେ କହୁଛନ୍ ମୂର୍ଖ? ହଁ।